ຫັ້ນນີ້ ຕົງກາງນີ້ ຕົງກາງ ບໍ່ຕ້ອງທຳຕົງລິມເດ້ ມັນມີດຖືກມື ນີ້ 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 ທຳນີ້ ທຳຍາວກໍຫັ້ນ ເບິ່ງ ນີ້ ໃສ່ຕົງລິມ ຕົງກາງເລີຍ. ໂອ້ໂຫ ເນາະພີ່ນ້ອງ ຊິຮອດບ້ານເດ້ ຊິຮອດທຳໄມບ້ານ ຍັງບໍ່ເຖິງເວລາເມືອ ກິນແປ້ງໂກກີເນາະ ນີ້ແຫຼະ ທຳໄວ້ ຫັດທຳໄວ້ ໄດ້ຊ່ວຍມາແລ້ວ ໄດ້ເອົາຕົວເອງລອດ. ປູ່ເບິ່ງຢູ່ນີ້ ທັກທາຍປູ່ຢູ່ ເຮັດຈັ່ງໃດ ຄິດຮອດປູ່ບໍ່? ຄິດຮອດເດີ ຄິດຮອດເດີ ເປັນຫຍັງຢູ່ຊະດອກ ເປັນຫຍັງຢູ່ເດີ ຢູ່ປັ້ນເຂົ້າຈີ່ໄດ້ບໍ່ໄດ້ ປັ້ນເຂົ້າຈີ່ຈັ່ງແຊບແຮງ ເຂົ້າຈີ່ປັ້ນ ປູ່ຈີ່ເຂົ້າຈີ່ໃຫ້ກິນ ແຊບເປັນແດດ ແຊບ ຂະໜາດມີນາຍັງກິນເລີຍ ມີນາຍັງບອກວ່າແຊບ ອະໄລນະ? ມີນາຍັງບອກວ່າແຊບ ແຊບແທ້ແທ້. ເອົາ ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼື ຕ່າງປະເທດເນາະ ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບ ຕູ້ຄຳປັນສຸກເດີພີ່ນ້ອງເອີຍເນາະ ມື້ນີ້. ເອົາ ພີ່ນ້ອງ ທັກທາຍຄືເກົ່າເນາະ ຄ່ຳໆແລງໆ ຫຼັງຈາກທີ່ລົງຄລິບໄປພີ່ນ້ອງເອີຍເນາະ ຫຼາຍຄົນກະອາດຈະສົງໄສວ່າ ຕູ້ຄຳເຮັດອີ່ຫຍັງເນາະມື້ນີ້ເນາະ. ມື້ນີ້ກະບໍ່ມີຫຍັງຫຼາຍພີ່ນ້ອງ ຮູ້ສຶກແບບວ່າ ຮູ້ສຶກຂະຫຍັນເນາະ ຫຼືວ່າຮູ້ສຶກດຸຂຶ້ນມາມື້ນີ້ ກະນີ້ພີ່ນ້ອງ ໝາກອຶ ຫຼືວ່າຟັກທອງນັ້ນເອງເນາະພີ່ນ້ອງເນາະ. ເຮົາຊິເອົາມາເຮັດຫຍັງມື້ນີ້ພີ່ນ້ອງ? ເອົາມາເຮັດຫຍັງ? ກະຈະມາໂຈ້ໝາກອຶພີ່ນ້ອງເອີຍເນາະ ຫຼືວ່າເຮັດຫວານ ຫວານໝາກອຶ ພີ່ນ້ອງເອີຍເນາະ. ໂອ້ ແກ່ໜຽວພີ່ນ້ອງ ໜຽວແໜ້ນຂະໜາດເລີຍເດ້. ເກັບໄວ້ກໍດີ. ມື້ນີ້ເນາະ ຕູ້ຄຳຈະໂຈ້ຫວານໝາກອຶ ຫຼືວ່າທຳຂະໜົມຫວານຟັກທອງ ພີ່ນ້ອງເອີຍເນາະ ຊຶ່ງເປັນອາຫານທີ່ມີປະໂຫຍດເດ້ ຟັກທອງພີ່ນ້ອງ. ຕູ້ຄຳກໍຈະບໍ່ເຮັດຫວານເກີນເນາະ ເຮັດພໍດີພໍດີພີ່ນ້ອງເອີຍເນາະ. ນີ້ ບາງຄົນກໍເອົາເມັດມັນໄດ້ພີ່ນ້ອງ ເມັດມັນນີ້ໄປນັ້ນເນາະ. ຖິ້ມເລີຍເມັດມັນນີ້. ອະໄລສົມລັກ ອະໄລ ເຂົ້າກ້ອງນຳບໍ່? ທຳອະໄລ? ນູ່ນ ກະຕິກ ຂວດນ້ຳເຍອະແຍະ ຈະມາຊ່ວຍເຈົ້າ. ໃສ່ເສື້ອນີ້ ໃສ່ເຂົ້າມານະ. ນີ້ພີ່ນ້ອງ ອັນດັບແລກເຮົາກໍເອົາໄສ້ມັນອອກກ່ອນເນາະ ຫຼືວ່າເຄື່ອງໃນມັນນີ້ພີ່ນ້ອງ. ມັນຈະທຳຊີ້ນໃຫຍ່ໆເດ້ພີ່ນ້ອງເນາະ. ດຽວຕູ້ຄຳຈະເອົາເປືອກອອກ. ເອົາ ພີ່ນ້ອງ ລໍຖ້າເບິ່ງຝີມືຕູ້ຄຳເດີພີ່ນ້ອງເດີເນາະ ຈະອອກມາໜ້າຕາແບບໃດ. ອັນດັບແລກເຮົາກໍປອກກ່ອນ ປອກເປືອກອອກເນາະພີ່ນ້ອງເນາະ. ນີ້ ໄດ້ສັກ ເອົາ ກິນມ່ວງ ເນາະພີ່ນ້ອງ. ເຮົາກໍຈະທຳໂຈ້ຫວານໝາກອຶມື້ນີ້ເນາະ. ອ້າຍໆ ພີ່ນ້ອງ ມາຊະ ຕົກໃຈໝົດເລີຍພີ່ນ້ອງເອີຍເນາະ. ເອົ້າ ຊ່ວຍດີເຮີ້ຍ. ໄປແລ້ວນະ ມາທັກທາຍ FC ຢູ່. ສະບາຍດີ FC. ເອົາໃໝ່ ເອົາໃໝ່. ສະບາຍດີ FC ເດີ. ມື້ນີ້ຊິມາເຮັດຫວານ. ໃຜເຮັດ? ພໍ່ຄຳ. ເອົ້າ ທັກທາຍ FC ນີ້ເວົ້ານີ້ FC ຊິຮອດແລ້ວ ທີມງານຜີງກ້ອຍ. ອ້າວ ພີ່ນ້ອງເອີຍເນາະ ເຮັດຫວານກັບທີມງານຜີງກ້ອຍ ສົມລັກມື້ນີ້. ທີມງານຜີງກ້ອຍເພິ່ນກໍຢູ່ຫ້ອງພຸ້ນແຫຼະເນາະ ເຫຼືອເພິ່ນຕົວນ້ອຍກວ່າໝູ່. ທີ່ເຫຼືອກໍອາດຄືຊິເປັນບ່າວໝົດແຫຼະພີ່ນ້ອງເອີຍ. ນີ້ພີ່ນ້ອງເອີຍເນາະ ມີມີດອີກບໍ່? ມີບໍ່? ມີໄໝ? ນີ້ກໍເອົາມາຫັ່ນ. ນີ້ພີ່ນ້ອງ ເປັນສອນສຳລັບຫັ່ນນີ້ພີ່ນ້ອງ. ເຮົາກໍຊິເຮັດປະມານນີ້ພີ່ນ້ອງ ຄືເຮົາຈະທຳຊິ້ນແບບໃຫຍ່ໆໜ້ອຍໜຶ່ງ ພໍດີເຕັມຄຳຫັ້ນນະພີ່ນ້ອງນີ້ເນາະ. ປາດ ພີ່ນ້ອງເອີຍ ຄືໜຽວແຮງອີ່ຫຼີເນາະ ຟັກທອງນີ້ ໜຽວ ແບບນີ້ກິນແຊບເລີຍເນາະ. ເອົາ ນັ່ງລົງຊິບອກວິທີຫັ່ນ ຖືດີໆ ມີດນະ ນີ້ນະ ໃຫ້ມັນໃຫຍ່ມາກ ປະມານນີ້ ນີ້ ຊິ້ນ ປະມານນີ້ນະ ນີ້ ນີ້ປະມານນີ້ ຕົ້ມມັນຈະໄດ້ເປື່ອຍໄວ ປະມານນີ້ນະ ບໍ່ຕ້ອງທຳຊິ້ນໃຫຍ່ ເອົານີ້ ນີ້ ແລ້ວກໍເອົາລົງນີ້ ໂອເຄ ຮູ້ເລື່ອງ. ປະມານຈັກສາມຊິ້ນພີ່ນ້ອງເອີຍເນາະ. ກິນແບບຈຸກໆໄປເລີຍພີ່ນ້ອງເອີຍເນາະ. ໂອ້ຍ ໄດ້ເລື່ອງຢູ່ບໍ່ເນາະມື້ນີ້ເນາະ. ນີ້ລ້າງຫຍັງອັນນີ້ ໂອ້ ບໍ່ຕ້ອງວັດຂະໜາດນັ້ນກໍໄດ້ ວັດຄັກແນ່ແທ້ເນາະພີ່ນ້ອງ. ໂອ້ໂຫ ຈະໃຫ້ຈົບມາແບບເປະໆເລີຍນີ້. ເອົາ ດຽວເບິ່ງຫັ້ນກ່ອນ. ຄັກແທ້ພີ່ນ້ອງ ຄັກບໍ່? ດຶງ ຍາມາຕົງໆຕິລະ ຍາມາອີກຕົງໆ ດູດິ ດູເບິ່ງ ບາງໄປວ່າ ນີ້ໆ ປະມານນີ້ ນີ້ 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 ຖ້າມັນ ນີ້ ຖ້າມັນຍາວກະຈັ່ງຊີ້ເລີຍ ມັນຈະໄດ້ແຊບໆນະ ເອົາແບບພໍດີຄຳ ລະວັງມືດ້ວຍ ນີ້ ຈະທຳເປັນຊິ້ນປະມານນີ້ນະພີ່ນ້ອງເນາະ ຫຼືວ່າທຳຊິ້ນລູກເຕົາບໍ່ພີ່ນ້ອງ. ເຂົາເນຍ ຕົງກາງນີ້ ຟັນຕົງ ຕົງກາງມັນຈະໄດ້ໄມ່ລື່ນ. ໂອ້ ໜຽວແຮງພີ່ນ້ອງເນາະ ມີດຈົນມັນຢາກຄົມເລີຍ. ໄອ້ທີ່ແຊບທີ່ສຸດນີ້ຄືເມລັດມັນເນາະ ຫຼືວ່າເມັດໃນມັນນີ້ແຫຼະພີ່ນ້ອງ. ຕອນຍັງນ້ອຍໆນີ້ ໂອ້ຍ ເອົາໄມ້ ພໍ່ແມ່ພານີ້ເອົາໄມ້ລູກຊີ້ນມາສຽບ ສຽບແລ້ວກະໄປປີ້ງພີ່ນ້ອງເນາະ. ໂອ້ຍ ແຊບມັນ ຄລິບນີ້ກະມີສາລະແດ່ ບໍ່ມີສາລະແດ່ກະບໍ່ວ່າກັນເດີພີ່ນ້ອງເດີເນາະ. ຄິດວ່າເຮັດຟັກທອງນີ້ ເຮັດແບບໃດເຖິງຊິແຊບພີ່ນ້ອງ? ນີ້ທຸກຄຳແບບ ທຳແບບວ່າ ທຳຫວານແບບບ້ານນອກ ບ້ານນອກເຮົານະພີ່ນ້ອງ ບໍ່ມີຫຍັງມາກມາຍ ແຕ່ເຮົາໄປຕົ້ມເນາະ ເຮົາໄປຕົ້ມໃຫ້ມັນເດືອດແລ້ວກະໃຫ້ມັນນິ້ມໆ ເຮົາກະຊື້ນ້ຳກະທິມາອີກເທື່ອໜຶ່ງ ກະທິໜຶ່ງພໍເນາະ. ເຮີ້ຍ ທຳໄລວະ? ຫຶ? ໂອ້ໂຫ ໄປລ້າງມີດ ພົນມີດ ພົນມີດ ໄປພົນມີດ ພາສາໄທຮຽກວ່າອະໄລ? ພົນຄືກັນ. ເອົາດິເນຍ ນີ້ບໍ່? ນີ້ ນີ້ປະມານນີ້ ຊີ້ເລີຍ ນີ້ ແລ້ວກໍຜ່າຊີ້. ເປັນເລື່ອງຍາກ FC ຝັ່ງລາວ ພາສາລາວເຂົາຮຽກວ່າ ພົນມີດເນາະພີ່ນ້ອງ ພາສາໄທຮຽກວ່າ ບໍ່ຮູ້ ລັບມີດ ເລື່ອງ ນີ້ພີ່ນ້ອງເອີຍເນາະ ເອົາເດ້ ທາງບ້ານນະພີ່ນ້ອງ ມາເອົາໄດ້ ມັນຊິຮ້ອນເດນີ້. ດີໆນະ ດີໆນະ ມີດຖືກມືນະ ຄ່ອຍໆຫັ່ນ. ຝົນຂຶ້ນ ຄືແບບໜຽວແຮງພີ່ນ້ອງ ໜັງໜຽວກະລູກເລັກເດ້ ໜຽວແຮງ ເພາະວ່າມັນເປັນຟັກທອງທີ່ແກ່ ມັນໜຽວເນາະ ລະວັງມືນະເວີຍ. ເຮີ້ຍ ດູດິ ເອົາລະ ກໍຫັ່ນກາງອີກດິ ຫັ່ນນີ້ຕົງກາງນີ້ ຕົງກາງ ບໍ່ຕ້ອງທຳຕົງລິມ ດຽວມັນມີດຖືກມື. ນີ້ ນີ້ ທຳນີ້ ທຳຍາວກໍຫັ່ນເບິ່ງ ນີ້ ໃສ່ຕົງລິມ ຕົງກາງເລີຍ. ໂອ້ໂຫ ເນາະພີ່ນ້ອງ ຊິຮອດບ້ານເດ້ ຊິຮອດທຳໄມບ້ານ ຍັງບໍ່ເຖິງເວລາເມືອ. ກິນແປ້ງເຂົ້າຈີ່ເນາະ. ນີ້ແຫຼະ ທຳໄວ້ ຫັດທຳໄວ້ ໄດ້ຊ່ວຍມາແລ້ວ ໄດ້ເອົາຕົວເອງລອດ. ປູ່ເບິ່ງຢູ່ນີ້ ທັກທາຍປູ່ຢູ່ ເຮັດຈັ່ງໃດ ຄິດຮອດປູ່ບໍ່? ເຮັດຈັ່ງໃດເດີ ປ້າ ຄິດຮອດເດີ. ເຮັດຫຍັງຢູ່ຊະດອກ? ເຮັດຈັ່ງໃດເດີ ຢູ່ປັ້ນເຂົ້າຈີ່ໄດ້ຢູ່ໃດ ຕຳເຂົ້າຈີ່ເຈົ້າແຊບແຮງ. ເຂົ້າຈີ່ປັ້ນ ປູ່ຈີ່ເຂົ້າຈີ່ໃຫ້ກິນ. ແຊບປາແດກ ແຊບ. ຂະໜາດມີນາຍັງກິນເລີຍ ມີນາຍັງບອກວ່າແຊບ. ອະໄລນະ? ມີນາຍັງບອກວ່າແຊບ ແຊບແທ້ແທ້. ນີ້ແຫຼະພີ່ນ້ອງເອີຍ ຕົງກາງ ຕົງກາງ ກະຫັ່ນໃຫ້ມັນເລັກໆກ່ອນ ມັນຈະໄດ້ງ່າຍໆ ເບົາໆ ເບົາໆ ລະວັງມື. ນີ້ແຫຼະພີ່ນ້ອງເອີຍເນາະ ຢູ່ພີ້ກະ ຢູ່ບ້ານເຮົານີ້ປູກເອົາໄດ໋ນີ້ ປູກໄດ້ຊ່ຳນີ້ນີ້ ໂອ້ ພີ່ນ້ອງ ອັນນີ້ຕ້ອງຊື້ພີ່ນ້ອງເອີຍເນາະ ຊິ້ນລະ 20 ບາດ 30 ບາດ ພີ່ນ້ອງເອີຍເນາະ ຊື້ຈາກລົດນະ ເພິ່ນມາຂາຍ. ນີ້ແຫຼະພີ່ນ້ອງ ຊີວິດຢູ່ເມືອງກຸງເນາະ ຢາກໂຈ້ໝາກອຶ ຢາກເຮັດຫວານໝາກອຶກໍໄດ້ກິນຄືກັນພີ່ນ້ອງເອີຍເນາະ. ນີ້ເຫັນບໍ່ພີ່ນ້ອງ? ບ້ານຂອງມັນຟັງເພງສະບາຍ. ອ່ະ ດຽວຈະຫັ່ນເນາະພີ່ນ້ອງເນາະ ຕູ້ຄຳປອກເບິດກ່ອນເນາະ. FC ສົມລັກ ນີ້ ສົມລັກທຳ ເຮັດຫວານກິນມື້ນີ້. ໂອ້ ໜຽວແຮງພີ່ນ້ອງ ໜຽວແຮງ ລະວັງມື ລະວັງມືນະ ເບົາໆ ເບົາໆ ຢູ່ ນີ້ພີ່ນ້ອງ ໜຽວແຮງຂະໜາດເລີຍ ແຊບໄດ໋ແບບນີ້. ບາງຄົນກໍບອກ ເຮີ້ຍ ຟັກທອງສຸກໄປ ບາງຄົນບອກ ບາງທີເປືອກມັນນີ້ ເປືອກມັນນີ້ພີ່ນ້ອງ ມັນຈະອອກແບບເຫຼືອງໆນະ ບາງຄົນກໍວ່າມັນສຸກບໍ່ແຊບ ເລະແລ້ວ ທີ່ຈິງແລ້ວມັນບໍ່ແມ່ນນະພີ່ນ້ອງ ບາງເທື່ອຜິວມັນແບບນີ້ກໍມີໄດ໋. ບາງຄົນກໍຢາກໄດ້ແບບ ມາ ຫັ່ນເອງບາດນີ້ ມັນຊິ້ນໃຫຍ່ຈັ່ງໃດວະ? ດູດິ ກິນມະມ່ວງກໍໄດ້ພີ່ນ້ອງ. ກິນມະມ່ວງໄຫນ? ຫອມໃສ່ຕັ້ງນີ້. ໂອ້ຍ ເນາະພີ່ນ້ອງ ທຳກໍບໍ່ແລ້ວ ສົມລັກ ໄດ້ແລ້ວ ມີແຕ່ມັນໄປເກັບມີດນີ້ ໂອ້ຍ ວ່າໃຫ້ກິນດ້ວຍນະ ພີ່ນ້ອງ ກໍກິນໜຶ່ງ ເຫັນບໍ່ ຊິ້ນໃຫຍ່ເລີຍເນາະ. ນີ້ ຫວານຟັກທອງເນາະ ໂຈ້ໝາກອຶ ພີ່ນ້ອງເອີຍ ເຮົາຈະຕົ້ມຄັກໆ. ນີ້ພີ່ນ້ອງ. ເອົາ ພີ່ນ້ອງເອີຍເນາະ ມີແຕ່ວ່າ ເອົ້າ ຍັງຢູ່ຕົວນີ້ເປືອກ ຕູ້ຄຳທຳນີ້ ມັນຈະອອກມາໜ້າຕາແບບໃດ ພີ່ນ້ອງເອີຍເນາະ. ສຳລັບໂຈ້ໝາກອຶວັນນີ້ ພີ່ນ້ອງເອີຍເນາະ FC ຫຼາຍຄົນລໍເບິ່ງເລີຍ ພີ່ນ້ອງເອີຍເນາະ. ນີ້ ອາກາດຮ້ອນແຮງ ພີ່ນ້ອງ ຢູ່ກຸງເທບນີ້ ຕອນນີ້ຮ້ອນ. ໄປຫາຊື້ພັດລົມເພີ່ມ ບໍ່ໄດ້ໄປຊື້ອີກແລ້ວ ລືມໄປເລີຍເນາະ ພີ່ນ້ອງ. ໂອ້ ຕ້ອງທຳແບບຊິ້ນໃຫຍ່ໆ ບາງໆເນາະ ແບບສົດ ແບບພໍດີເຕັມຄຳເລີຍນະ ພີ່ນ້ອງ. ເຫັນບໍ່? ໂອ້ ພໍດີໝໍ້ໜ້ອຍໜຶ່ງ. ກິນສິ່ງທີ່ມີປະໂຫຍດໃນເລື່ອງເນາະ ພີ່ນ້ອງເນາະ. ໜຶ້ງກິນ ຫຼືວ່າອັນນັ້ນນະ ຊິແຊບໄດ໋ ພີ່ນ້ອງ ທອງແກນີ້ ປະມານນີ້ ພີ່ນ້ອງ ກໍຫັ່ນໆໆເນາະ. ໃຫຍ່ໄປບໍ່? ພໍດີ ພໍດີຄຳໃຫຍ່ເນາະ ພີ່ນ້ອງເນາະ. ສັກຄູ່ເດີພີ່ນ້ອງເດີ ສຽງດັງໜ້ອຍໜຶ່ງເນາະ ອັນນີ້ ປາດ ພີ່ນ້ອງ ເຕັມໝໍ້ເລີຍ. ຖ້າຫັ່ນໜາໆເນາະ ມັນກໍຊິແລ້ວໄວ ບາງຄົນກໍຈະຫັ່ນໜາໆເລີຍ ມັນຢາກແລ້ວໄວຫັ້ນນະພີ່ນ້ອງ. ຢູ່ຕະຫຼາດກໍຫັ່ນແບບນີ້ແຫຼະພີ່ນ້ອງເນາະ ເຮັດງານຕະຫຼາດ ຈະ ບາງຄົນນີ້ແປັບດຽວ 10 ລູກນີ້ແປັບດຽວພີ່ນ້ອງເອີຍ ມືອາຊີບເລີຍເດ້. ຄັ້ງແລກຕູ້ຄຳເດ້ນີ້ ທີ່ທຳໂຈ້ຫວານເນາະ ບ້ານມີແຕ່ແມ່ທຳໃຫ້ພີ່ນ້ອງ. ອ້າວ ໂອເຄພີ່ນ້ອງ ນີ້ ຮຽບຮ້ອຍ ນີ້ເນາະ ໂຈ້ໝາກອຶ ຂອງແທ້ແນ່ນອນ ນີ້ພີ່ນ້ອງ ນີ້ເຫັນບໍ່ ນີ້ ໃຫ້ຕູ້ຄຳຈະທຳໃຫ້ເບິ່ງ ທຳໃຫ້ກິນເນາະ. ດຽວໄປລ້າງກ່ອນເດີບັດນີ້ພີ່ນ້ອງ ແລ້ວກໍໄປຕົ້ມບັດນີ້. ໂອ້ ພີ່ນ້ອງເນາະ ພໍດີກະລະມັງໜຶ່ງ ກະລະມັງໜຶ່ງ ຫຼືວ່າກະຊາມໜຶ່ງນັ້ນເອງພີ່ນ້ອງເອີຍເນາະ. ກະລະມັງເພິ່ນວ່າອອກໄດ໋ ກະລະມັງນີ້ຄືຊິໃຫຍ່ນະເຮົາພີ່ນ້ອງ. ເອົາ ເຮົາກະຈະໄປຕົ້ມໄວ້ ແລ້ວເຮົາກະຊິມາອອກກຳລັງກາຍຖ້າ. ນີ້ພີ່ນ້ອງ ຄືອອກກຳລັງກາຍ ຊິກແພັກ ຊິກແພັກ. ເອົາ ພີ່ນ້ອງເອີຍເນາະ ກະປະມານນີ້. ຄລິບນີ້ກໍຂໍຂອບຄຸນຂອບຄຸນຫຼາຍໆເດີ FC ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ ແລະ ກົດຕິດຕາມ ກົດ Subscribe ແລະ ທີ່ສຳຄັນເນາະ ກົດເບິ່ງໂຄສະນາ ບໍ່ຂ້າມໂຄສະນາ ຂອບຄຸນຂອບຄຸນຫຼາຍໆເນາະ. ເອົາ ສຳລັບຄລິບນີ້ກໍຊິໄດ້ຂໍຕົວຈົບອຳລາພາຈາກພໍ່ແມ່ພີ່ນ້ອງໄປ ພີ່ນ້ອງເອີຍເນາະ. ຖ້າວ່າຄລິບນີ້ຕູ້ຄຳເວົ້າຜິດພາດປະການໃດ ກໍກາບຂໍໂທດຂໍອະໄພນຳຫຼາຍໆເດີເນາະ. ຕັກເຕືອນກັນໄດ້ ຄອມເມັນມາໄດ້ພີ່ນ້ອງເອີຍເນາະ. ໄປພີ່ນ້ອງ ຖ້າວ່າພ້ອມແລ້ວກໍຊິໄດ້ລາຈົບເລີຍແຫຼະບາດນີ້ເນາະ ກໍຄືຊິໄດ້ກ່າວຄຳວ່າສຳບາຍດີ ແລະ ສະຫວັດດີຄັບ ພີ່ນ້ອງເອີຍ. ໄປລ້າງກ່ອນບາດນີ້ ລ້າງແລ້ວກໍຕົ້ມບາດນີ້.